ສະຫວັດດີຄັບ ພີ່ນ້ອງເບິດສູ່ຜູ້ສູ່ຄົນເນາະ. ຕອນນີ້ບ່າວຍອດຢູ່ທີ່ຈັງຫວັດປະທຸມທານີເນາະພີ່ນ້ອງເນາະ, ຊອຍໃນໝູ່ບ້ານພີ່ນ້ອງ, ຊອຍທີ່ແບບວ່າເປັນຊອຍໆ ແລ້ວກໍມີບ້ານຄົນເນາະ. ມື້ນີ້ບ່າວຍອດຈະພາທຸກຄົນມາເລາະມາຊົມເນາະວ່າ ຈະມີສຽງຕູ້ສຽງເພງບໍ່ໃນຖະໜົນເນາະ ຫຼືວ່າໃນຊອຍຊຸມຊົນຂອງໄທເນາະ. ແລະກໍສິ່ງທີ່ບ່າວຍອດກ້າມາຍ່າງເນາະ ພີ່ນ້ອງ ນັ້ນກໍຄືມັນບໍ່ມືດເນາະ ພີ່ນ້ອງເນາະ, ມັນກໍແຈ້ງໂອເຄເນາະ, ຖືວ່າແປວ່າເຫັນທາງໄດ້ສະດວກນະ ພີ່ນ້ອງ. ຖືວ່າກໍເປັນ ປະເທດໄທນີ້ຖືວ່າເປັນປະເທດນີ້ທີ່ວ່າສະດວກສະບາຍນະພີ່ນ້ອງ, ເວລາເຮົາເດີນທາງກັບບ້ານເນາະ ຫຼືວ່າບ່າວຍອດເລີກງານແລ້ວ ບ່າວຍອດກະເດີນທາງກັບບ້ານຄືຊີ້ນະ ກະສາມາດເດີນທາງໄປມາໄດ້ສະດວກເນາະ. ເຮົາກະບໍ່ໄດ້ຢ້ານຫັ້ນນະພີ່ນ້ອງເນາະ, ບໍ່ໄດ້ຢ້ານແບບວ່າ ໂອ້ ມັນມືດເດ້ເນາະ, ມັນບໍ່ໄດ້ມືດເດີພີ່ນ້ອງເນາະ, ບໍ່ໄດ້ມືດ ຄືແບບວ່າສະຫວ່າງ ສະຫວ່າງດີນະ ຢູ່ໃນຊອຍປະເທດໄທນີ້ພີ່ນ້ອງເນາະ. ຊອຍນີ້ມີບ້ານມີຕຶກເນາະ ທີ່ບ່າວຍອດຢູ່ນະ ກໍຈະສະດວກເນາະພີ່ນ້ອງເນາະ, ຈະສະດວກ ເບິ່ງນະພີ່ນ້ອງເນາະ, ເຫັນບໍ່ພີ່ນ້ອງ ສະຫວ່າງເນາະ. ແລະສິ່ງສຳຄັນຄືສິ່ງທີ່ແຕກຕ່າງເນາະ ຖ້າຫາກວ່າຄືຢູ່ໃນໝູ່ບ້ານທາງຝັ່ງປະເທດໄທນະພີ່ນ້ອງ ກໍແຕກຕ່າງຈາກບ້ານບ່າວຍອດເນາະ. ແຕກຕ່າງຫຼາຍບໍ່? ຫຼາຍຄົນສົງໄສເນາະ, ແຕກຕ່າງຫຼາຍພໍສົມຄວນພີ່ນ້ອງ, ເພາະວ່າໜຶ່ງເລີຍ ຄົນໄທນະ ຍາມກາງຄືນນີ້ ເພິ່ນກໍຈະບໍ່ຄ່ອຍເປີດເພງສຽງດັງເນາະ. ຖາມກາງເວັນມີບໍ່ເນາະ? ກໍມີ ກໍຊ່ວງເປັນງານເທດສະການແບບຊີ້ນະພີ່ນ້ອງ, ອາດຈະເປັນສົງການບໍ່ ປີໃໝ່ບໍ່ ແບບນັ້ນກໍຈະມີ. ແຕ່ຖ້າວ່າຄືປົກກະຕິເລີຍນີ້ກໍຈະບໍ່ມີເດ້ພີ່ນ້ອງເນາະ, ຈະບໍ່ມີ. ຖືວ່າບ່າວຍອດກະເປັນຄົນໜຶ່ງນະພີ່ນ້ອງ ທີ່ໄດ້ມາອາໄສຢູ່ໃນປະເທດໄທພີ່ນ້ອງເນາະ. ເບິ່ງພາບ ສະຫວ່າງບໍ່ພີ່ນ້ອງເນາະ? ບ່າວຍອດຢາກໃຫ້ເບິ່ງວ່າສະຫວ່າງບໍ່? ນີ້ຄືຖະໜົນເຂດຊຸມຊົນນະພີ່ນ້ອງເນາະ, ເບິ່ງພີ່ນ້ອງເນາະ, ນີ້ຄືຖະໜົນເນາະ ເຂດຊຸມຊົນຢູ່ໃນປະເທດໄທພີ່ນ້ອງ, ຈະແບບວ່າບໍ່ໄດ້ມີສຽງລົບກວນເນາະພີ່ນ້ອງເນາະ, ຈະບໍ່ມີສຽງລົບກວນ. ຖືວ່າບ່າວຍອດໄດ້ສຳຜັດກັບຕົວເອງນະ, ບ່າວຍອດກະເລົ່າ ແລ້ວກະມາຖ່າຍທອດໃຫ້ພີ່ໃຫ້ນ້ອງໄດ້ຟັງ ຄືຈະແຕກຕ່າງ. ຄືບ້ານບ່າວຍອດເນາະ ບາງເທື່ອເຮົາກັບໄປນະພີ່ນ້ອງ ກະຈະແບບວ່າເປີດຕູ້ສຽງດັງເນາະ, ບາງເທື່ອກະຮອດຕີ 3 ຕີ 4 ບໍ່ໄດ້ນອນເລີຍເນາະ ພວກໄວລຸ້ນ. ແຕ່ບໍ່ນະ ຖ້າຫາກວ່າຢາກກິນເນາະພີ່ນ້ອງເນາະ ຢາກດື່ມຢູ່ທາງຝັ່ງໄທນະພີ່ນ້ອງ ເພິ່ນກໍຈະໄປຜັບໄປບາເນາະ. ແຕ່ຖ້າຫາກວ່າປົກກະຕິເນາະ ຫຼືວ່າຢູ່ບ້ານເນາະ ເພິ່ນກໍຈະບໍ່ໄດ້ຄ່ອຍເປີດນະພີ່ນ້ອງເນາະ, ຈະບໍ່ໄດ້ຄ່ອຍ ບໍ່ໄດ້ມີສຽງເນາະ, ເພາະວ່າສຽງກໍຈະມີຮ້ານອາຫານຢູ່ແລ້ວພີ່ນ້ອງ, ມັນກໍຈະໄປເປີດຢູ່ຮ້ານອາຫານຊະຫຼາຍກວ່າເນາະ. ແຕ່ຖ້າຫາກວ່າຢູ່ຕາມຖະໜົນ ຫຼືວ່າຕາມບ້ານຈັ່ງຊີ້ກໍບໍ່ມີນະພີ່ນ້ອງເນາະ, ບໍ່ມີ. ຄືບ່າວຍອດຢູ່ນີ້ນະ ກໍເປັນຢູ່ແບບວ່າເປັນຊອຍເນາະພີ່ນ້ອງເນາະ, ຊອຍທີ່ອອກຈາກຖະໜົນໃຫຍ່ເນາະ, ກໍເປັນສິ່ງທີ່ບ່າວຍອດໄດ້ສຳຜັດນະ ໄດ້ສຳຜັດ. ບ່າວຍອດກໍນຳສະເໜີມາໃຫ້ພີ່ໃຫ້ນ້ອງໄດ້ເບິ່ງກັນເນາະ ວ່າຢູ່ໃນປະເທດໄທນີ້ສະດວກສະບາຍເນາະ ເວລາເຮົາຈະໄປໃສມາໃສນະ. ຕອນນີ້ບ່າວຍອດກໍຍ່າງອອກມາຖະໜົນ ແບບວ່າບໍ່ແມ່ນຖະໜົນໃຫຍ່ເດ້ພີ່ນ້ອງ, ຖະໜົນເສັ້ນຫຼັກທີ່ຢູ່ໃນຊອຍເນາະ, ຖະໜົນເສັ້ນຫຼັກທີ່ຢູ່ໃນຊອຍພີ່ນ້ອງ. ຄືສະດວກສະບາຍພີ່ນ້ອງ. ໜຶ່ງເລີຍ ຄືຢູ່ນີ້ກໍຈະ ເພິ່ນກໍຈະໄອ້ນັ້ນພີ່ນ້ອງເນາະ, ເພິ່ນກໍຈະມີຕູ້ ມີແບບວ່າເອົາເສົາ ເອົາໄຟຟ້າລົງດິນນະເນາະພີ່ນ້ອງເນາະ, ກໍຈະມີເປັນຕູ້ແບບນີ້ ຈະບໍ່ໄດ້ຄ່ອຍມີເສົາໄຟເນາະ. ຖືວ່າບ່າວຍອດໄດ້ຍ່າງເລາະນະພີ່ນ້ອງ, ໜຶ່ງເລີຍຄືງຽບມາກໆເນາະ ທີ່ແບບວ່າເປັນຕູ້ສຽງລົບກວນ, ແຕ່ຖ້າວ່າມີກໍເປັນຮ້ານອາຫານຊະຫຼາຍກວ່າເນາະ. ນີ້ຄືຄວາມສະຫວ່າງພີ່ນ້ອງເນາະ, ຄວາມສະຫວ່າງ. ນີ້ຄືໄມ່ໃຊ່ແບັດເຕີຣີຂອງອາຊຽນນະພີ່ນ້ອງເນາະ, ແຕ່ວ່າເພິ່ນບໍ່ໄດ້ມີເສົາໄຟທີ່ແບບວ່າສາຍໄຟລະຍົງລະຍາງເນາະພີ່ນ້ອງເນາະ, ຈະເປັນແບບວ່າສະດວກສະບາຍນະພີ່ນ້ອງເນາະ, ສະດວກສະບາຍມາກໆເນາະ. ເປັນຕູ້ໄຟພີ່ນ້ອງເນາະ, ເປັນຕູ້ໄຟ. ດຽວບ່າວຍອດຈະມາຖ່າຍເນາະ ຖ່າຍໃຫ້ເບິ່ງວ່າຄວາມສະອາດ ຂອງຖະໜົນນະພີ່ນ້ອງເນາະ ຖະໜົນ. ນີ້ເນາະ ຢູ່ຕ່າງຈັງຫວັດກໍມີນະພີ່ນ້ອງເນາະ. ນີ້ນະ ຫຼາຍຄົນວ່າສົງໄສຫົວຫຍັງ ອັນນີ້ຄືຫົວ ເຂົາຮ້ອງຫຍັງເນາະພີ່ນ້ອງ ຫົວດັບເພີງບໍ່ ຫຼືວ່າຖັງດັບເພີງເນາະ. ນີ້ນະ ຄືບ່າວຍອດກະໄດ້ເຫັນເນາະ ເຫັນທຸກຈັງຫວັດເລີຍພີ່ນ້ອງເນາະ. ນີ້ຄືບ່າວຍອດກະຢູ່ຕ່າງຈັງຫວັດກະຍັງມີຢູ່ພີ່ນ້ອງເນາະ ກະຍັງມີ ບໍ່ແມ່ນວ່າຊິບໍ່ມີເດ້ພີ່ນ້ອງເນາະ ມີທຸກຈຸດ. ນີ້ຄືປະເທດໄທເພິ່ນກະຈະສ້າງເນາະ ສ້າງໄວ້ ຖືວ່າມີທຸກຈຸດ ແລະ ສິ່ງທີ່ສຳຄັນເນາະ ອີ່ພໍ່ອີ່ແມ່ເອີຍເນາະ ອີ່ພໍ່ອີ່ແມ່ເອີຍ ພີ່ນ້ອງເນາະ ປະເທດໄທເຂົາພັດທະນາແລ້ວ ປະເທດໄທເຂົາຈະເລີນແລ້ວພີ່ນ້ອງເນາະ. ສາຍໄຟເນາະ ເຂົາເອົາລົງດິນ ເຂົາຈະໄມ່ມີສາຍໄຟແລ້ວນະພີ່ນ້ອງເນາະ ເນາະ ເຫັນບໍ່? ປະເທດໄທໄມ່ມີສາຍໄຟແລ້ວນະ ແຕ່ສະຫວ່າງມາກເນາະ ຄືເພິ່ນເອົາລົງດິນພີ່ນ້ອງ ເພິ່ນເອົາລົງດິນ. ນີ້ຄືຄວາມຈະເລີນເນາະ ປະເທດໄທ ນີ້ຄືຄວາມຈະເລີນຂອງປະເທດໄທ ແລະ ສະອາດມາກ ຟຸດບາດເນາະ ພີ່ນ້ອງເຫັນບໍ່? ຟຸດບາດສະອາດມາກເນາະ. ນີ້ຄືເພິ່ນເອົາລົງດິນນະພີ່ນ້ອງເນາະ ເຂົາເຈົ້າບໍ່ແບບວ່າບໍ່ມີນະ ບໍ່ມີສາຍຟົງສາຍໄຟເລີຍນີ້ ໃນປະເທດໄທນະພີ່ນ້ອງ ສະດວກສະບາຍ. ຄືຈັ່ງບ່າວຍອດເນາະ ບໍ່ໄດ້ມີສາຍໄຟກໍຈິງພີ່ນ້ອງ ແຕ່ວ່າບ່າວຍອດຍ່າງຍາມມື້ຄືນນີ້ຖືວ່າຮຸ່ງແຈ້ງຄັກອີ່ຫຼີພີ່ນ້ອງເນາະ. ເຫັນບໍ່ພີ່ນ້ອງເນາະ ຖະໜົນນີ້ລາດຢາງພີ່ນ້ອງ ວ້າວ ລາດຢາງ. ນີ້ຄືຖະໜົນເຂດຊຸມຊົນນະພີ່ນ້ອງເນາະ ຖະໜົນເຂດຊຸມຊົນນະ. ນີ້ແຫຼະພີ່ນ້ອງ ຍາມມື້ຄືນເນາະ ຄືແບບວ່າສະດວກສະບາຍ ອາໄສຢູ່ປະເທດໄທນະ ໄມ່ມີສາຍໄຟ ເຫັນບໍ່ເນາະ ພີ່ນ້ອງເຫັນບໍ່? ພີ່ນ້ອງເຫັນເສົາໄຟບໍ່? ບໍ່ໄດ້ມີນະພີ່ນ້ອງເນາະ ໄມ່ມີເສົາໄຟນະ ເຫັນບໍ່? ໄມ່ມີເສົາໄຟເລີຍ ແຕ່ສະຫວ່າງມາກເນາະພີ່ນ້ອງເນາະ ສະຫວ່າງມາກໆ ໄມ່ມີເສົາໄຟນະພີ່ນ້ອງ ແຕ່ສະຫວ່າງມາກໆເນາະ. ວ້າວ ເຫັນບໍ່ພີ່ນ້ອງ ຍາມກາງຄືນນະພີ່ນ້ອງເນາະ ກາງຄືນນະ ນີ້ກາງຄືນມີແສງເນາະພີ່ນ້ອງເນາະ ມີແສງໄຟທຸກທີ່ນະ. ວ້າວ ພີ່ນ້ອງເຫັນເປັນຈັ່ງໃດພີ່ນ້ອງເນາະ? ພີ່ນ້ອງເຫັນໃນຄວາມສະຫວ່າງເນາະພີ່ນ້ອງເນາະ ເປັນຈັ່ງໃດບ້າງພີ່ນ້ອງ? ນີ້ປະເທດໄທເພິ່ນສ້າງດີເດ້ພີ່ນ້ອງ. ດຽວບ່າວຍອດຈະກັບແລ້ວເນາະພີ່ນ້ອງເນາະ ເດີນທາງເຂົ້າຫ້ອງໄລຍະນີ້ ຢາກຖ່າຍເປັນຄ່າວໆເນາະ ໃຫ້ພີ່ນ້ອງໄດ້ເບິ່ງກັນວ່າ ໂອ້ ປະເທດໄທເຂົາສ້າງເນາະ ເຂົາສ້າງ ເຂົາເອົາລົງດິນໝົດແລ້ວເນາະ ຄືຈະໄມ່ມີສາຍໄຟລະຍົງລະຍານແລ້ວຢູ່ໃນປະເທດໄທນະພີ່ນ້ອງເນາະ. ຖືວ່າບ່າວຍອດໄດ້ເຫັນກັນ ບ່າວຍອດກະໄດ້ຖ່າຍເນາະ ຖ່າຍໃຫ້ພີ່ນ້ອງໄດ້ເບິ່ງວ່າ ໂອ້ ປະເທດໄທເຂົາມາໄກເຖິງຂະໜາດນີ້ແລ້ວນະ ໄມ່ໃຊ່ຢູ່ແຕ່ຮູແຕ່ຖ້ຳເນາະ ໄມ່ມີແລ້ວພີ່ນ້ອງ ປະເທດໄທ. ກະສຳລັບຄລິບນີ້ເນາະພີ່ນ້ອງເນາະ ບ່າວຍອດຊິຂໍລາພີ່ລານ້ອງໄປກ່ອນ. ສະຫວັດດີຄັບ.